ການປະຕິບັດແບບທຸກຂາປະຕິປະທາ ເອົາຄວາມທຸກເປັນທີ່ຕັ້ງ, ທໍລະມານຮ່າງກາຍ, ທໍລະມານດ້ວຍວິທີການມາກມາຍ ເພື່ອຫວັງໃຫ້ເກີດການຕັ້ງໝັ້ນຂອງຈິດ ໃຫ້ໄດ້ສະມາທິກ່ອນ ແລ້ວຄ່ອຍມາເດີນເປັນປັນຍາທີຫຼັງ. ກວ່າຈະໄດ້ປັນຍາຕົວນີ້ ໂອ້ໂຫ ໂອ້ຍ ແລ້ວປັນຍາທີ່ໄດ້ເປັນປັນຍາທີ່ເກີດຈາກຕົວຈິດອະ ມັນຈະຄ່ອຍຮູ້ ຄ່ອຍໆຄລາຍ ຄ່ອຍໆຮູ້ ຄ່ອຍໆຄລາຍ. ມັນບໍ່ໄດ້ເກີດຕົວປັນຍາແທ້. ຕົວປັນຍາແທ້ເປັນການເຫັນຕະຫຼອດເວລາ, ເຫັນຕະຫຼອດເວລາເລີຍເນຍ, ຕັ້ງແຕ່ຕື່ນຈົນຫຼັບເນຍ ເຮົາເຫັນອາການຂ້າງໃນຕະຫຼອດ. ເຊັ່ນ ເຮົາກຳລັງທອດໄຂ່ຢູ່ຈັ່ງຊີ້ ນ້ຳມັນກະເດັນໃສ່ ເຮົາກໍຮ້ອງເອີ. ເຮົາເຫັນອາການທີ່ມັນຮ້ອງ ທີ່ມັນກະທົບປຶບ ແລ້ວມັນກໍຮ້ອງເອີ. ຄຳວ່າເອີເນຍ ມັນເປັນອາການປຸງແຕ່ງເອີ້ນວ່ານາມ. ໄອ້ຄວາມຮູ້ສຶກເນຍ ທີ່ມັນຮູ້ສຶກກຶກຂຶ້ນມາເນຍ ອັນນີ້ຄືອາການຮູ້ສຶກ. ຄັນເຮົາເຫັນອາການໝູ່ນີ້ມັນທຳງານເອງໄດ້ປຶບ ຈົບເລີຍ, ຂັນຫ້າຈະລະເບີດເລີຍ. ເນຍ ກາມະຮູບະທຳເປັນເລື່ອງແບບນີ້, ເປັນເລື່ອງຂອງການເດີນສະຕິປັດຖານ, ການເຫັນອາການຂອງຈິດ, ເຫັນວ່າອາການຈິດນັ້ນບໍ່ແມ່ນເຮົາ ແລ້ວກໍຫຼຸດເລີຍ. ອາການຈິດເອີ້ນວ່າຈິດຕະສັງຂານ.